ມຶງຟັງເດີ ທ້າວຂຽວ ບັກຂຽວແຕ່ວ່າຊື່ມັນ ທີ່ມຶງວ່າປະເທດລາວບໍ່ມີຫຍັງດີ ຄືມຶງບອກຫັ້ນນະ ມຶງວ່າປະເທດ ລ່າສຸດ ຊິໄປກຸງເທບ ໄປຕາມລ່າບັກຂຽວຢູ່ກຸງເທບມະຫານະຄອນ ກູເບິ່ງສະພາບ. ສະບາຍດີ ສະຫວັດດີຄັບ ທັກທາຍທຸກທ່ານທີ່ເຂົ້າມາຕິດຕາມຮັບຊົມ ຢູ່ກັບຜົມເທບໂຢຄັບ ພີ່ນ້ອງທາງເມືອງໄທ. ຕອນນີ້ກໍປະມານ 10 ໂມງເຊົ້າ ທັກທາຍພີ່ນ້ອງຝັ່ງໄທຝັ່ງລາວ. ກ່ອນອື່ນຄັບພີ່ນ້ອງ ຢ່າລືມຝາກກົດແຊ ທັກທາຍກັນວັນຢຸດເດີຄັບພີ່ນ້ອງຄັບ. ລ່າສຸດ ບັກຂຽວນີ້ກໍຍັງຖືກສັງຄົມກຸ່ມທີ່ສະໜັບສະໜູນລັດຖະບານຄອມມິວນິດ ຝາກຄລິບຂົ່ມຂູ່ຄຸກຄາມ ຈະຕາມລ່າໄອ້ບັກຂຽວໃນກຸງເທບ ຮູ້ທີ່ຢູ່ໝົດແລ້ວ. ຫຼາຍໆຄົນກໍຂົ່ມຂູ່. ດຽວລອງໄປດູຄລິບນີ້ນະຄັບທຸກທ່ານ. ມຶງຟັງເດີ ທ້າວຂຽວ ບັກຂຽວແຕ່ວ່າຊື່ມັນ ທີ່ມຶງວ່າປະເທດລາວບໍ່ມີຫຍັງດີ ຄືມຶງບອກຫັ້ນນະ ມຶງວ່າປະເທດລາວພັດທະນາ ພັດທະນາຫູຂີ້ ຄືມຶງເວົ້າຫັ້ນ ມຶງກຽມໂລດ ກູກັນຊິລົງ ອັນເຂົ້າຄືກຸງເທບແລ້ວຊຸມື້ນີ້ ກູຮູ້ແລ້ວ ມຶງຢູ່ ທີ່ຢູ່ຂອງມຶງຫັ້ນ ແຖວດິນແດງຫັ້ນ ມຶງກຽມໄປໂລດ ກູນີ້ຊິລ່າມຶງ ກູຊິບອກມຶງຫາ ກູນີ້ເປັນຄວາມຕໍ່ຕ້ານຂອງມຶງຫາ ມຶງຢ່າໄປດູຖູກປະເທດລາວຫຼາຍ ກູດີໃຈແລ້ວ ດີໃຈຫຼາຍທີ່ສຸດທີ່ເກີດເປັນຄົນລາວຊຸມື້ນີ້ ໃຫ້ມຶງພໍ້ກັບກູໂລດ ມຶງຊິມີເດັກຈັກຄົນ ມຶງພໍ້ກັບກູນີ້ເດີ ທ້າວຂຽວເດີ ມຶງຈຳໄວ້ໂລດ. ນີ້ແຫຼະຄັບພີ່ນ້ອງສູ່ຄົນ ສັງຄົມໃນປະເທດລາວ ຝ່າຍທີ່ຄັ້ງລັດທິຄອມມິວນິດ ປົກປ້ອງລັດຖະບານຄອມມິວນິດລາວສຸດລິດ. ເບິ່ງສະພາບນີ້ ໄປກ່ຽວຫຍ້າໃຫ້ງົວຊະໄປ ໄປກ່ຽວຫຍ້າໃຫ້ງົວໃຫ້ຄວາຍກິນຊະ. ສະພາບນີ້ ຄັນຊິມາກຸງເທບອີ່ຫຼີເນ່ຍ ຫໍ່ເຂົ້າມານຳ ຫໍ່ເຂົ້າ ແຈ່ວປາດຸງປາແດກ ຊີ້ນລຸງຊີ້ນຫຼອດນີ້ຫໍ່ມາ ດຽວຕົກລົດ. ຮູ້ຈັກເບິດ ຢູ່ດິນແດງບ່ອນນັ້ນບ່ອນນີ້ ເວລາຢາກຂົ່ມຂູ່ຄຸກຄາມເຂົາ. ຕັ້ງຄຳຖາມປະເທດລາວມີດີຫຍັງນີ້ຜິດ ຊິເອົາໃຫ້ຕຸຍໄປຂ້າງໜຶ່ງເລີຍນະພີ່ນ້ອງ. ອັນນີ້ຄືສັງຄົມລາວປົກປ້ອງລັດຖະບານສຸດລິດ. ມີຫຼາຍຄົນເດີ ຕອນນີ້ອອກມາທຳຄລິບ ເຮັດຄລິບຂົ່ມຂູ່ບັກຂຽວ. ມີໜ່ວຍງານ ໜ່ວຍງານນີ້ສົ່ງໄປກຸງເທບກໍມີ. ແຕ່ວ່າບໍ່ຕ້ອງເປັນຫ່ວງ ບໍ່ຕ້ອງເປັນຫ່ວງເດີ ບໍ່ຕ້ອງຂູ່ ບັກຂຽວມັນປອດໄພ ບັກຂຽວມັນບໍ່ຢ້ານຊຸມເຈົ້າດອກ. ມັນແຮ່ງຊິອອກມາວິຈານໜັກຂຶ້ນ ໜັກຂຶ້ນ ໜັກຂຶ້ນ. ເຈົ້າບໍ່ຕ້ອງຫ່ວງ ເຈົ້າຕຽມກົດແຊໂລດ. ເຫັນຄລິບບັກຂຽວແຊປັບ ເຈົ້າຄິດວ່າບັກຂຽວມັນຊິຖອຍຫຼັງບໍ່? ມັນບໍ່ຖອຍ ບັກນີ້. ຂ້ອຍເບິ່ງລັກສະນະບັກນີ້ ຂ້ອຍຮູ້ເລີຍ. ສູ້ ເດີນຕໍ່ໄປ ເພາະວ່າມັນເກີດຈາກອີ່ຫຍັງ? ແລກໆນີ້ ບັກຂຽວນີ້ມັນກໍເຮັດຄລິບອອກມາຂໍໂທດສັງຄົມໃນປະເທດລາວ. ແຕ່ວ່າຊຸມເຈົ້າບັນດາຄຣີເອເຕີຕ່າງໆ ໄອ້ພວກທາງເຟສ ກໍພາກັນນຳສະເໜີຄອນເທັນໂຈມຕີມັນນັ້ນໆນີ້ໆ ຂົ່ມຂູ່ ເລີຍກາຍເຮັດໃຫ້ມັນນີ້ກັບປະເທດບໍ່ໄດ້. ມັນກໍຕ້ອງເດີນໜ້າຕໍ່ໄປ ເຫັນບໍ່? ນີ້ແຫຼະສັງຄົມໃນປະເທດລາວນີ້ ຄົນທີ່ໄດ້ປະໂຫຍດແມ່ນໃຜ? ຜູ້ນຳລາວ. ເຂົາເຮັດໃຫ້ຄົນລາວມີຄວາມແຕກແຍກກັນ ຜູ້ໃດເຫັນຕ່າງຈາກລັດຖະບານ ເຂົາກໍໃຊ້ຄົນລາວປະຊາຊົນນຳກັນນີ້ ໃສ່ກັນໄປໃສ່ກັນມາ. ນີ້ແຫຼະ ຄວາມອ່ອນແອ ຄວາມສາມັກຄີມັນບໍ່ມີ. ແລ້ວກໍມາເບິ່ງອີກເນ່ຍ ມາສົນໃຈນີ້ ເລື່ອງບັກຂຽວນີ້ ຢ່າເອົາມາເປັນວາລະແຫ່ງຊາດ. ຄັນເກັ່ງຈິງນີ້ ມາເບິ່ງນີ້ ມາເບິ່ງເນ່ຍ ເຫັນບໍ່? ຄົນລາວໄປຊື້ທອງໃນປະເທດລາວນີ້ ເຈົ້າເຫັນບໍ່ເນ່ຍ? ຫອບເງິນໄປເນ່ຍ ເຈົ້າວ່າເທົ່າໃດນີ້? ຫອບເງິນໄປເນ່ຍ ໄດ້ພໍ 20,000 ບາດບໍ່? ຊິໄປຊື້ທອງນີ້ ຂ້ອຍເຫັນແລ້ວຂ້ອຍກໍສົງສານເຈົ້າຂອງຮ້ານ. ຖ້າເຄື່ອງນັບເສຍນະ ກູວ່ານັ່ງນັບທັງວັນນະ. ເພາະວ່າອະໄລຮູ້ໄໝ? ໄອ້ທີ່ກອງຢູ່ນີ້ມີແຕ່ແບັງພັນ 1,000 ກີບ ກັບແບັງ 2,000 ແບັງລະ 20,000 ແບັງ 20,000 50,000 ແບັງລະແສນໄມ່ມີເລີຍ ມີແຕ່ແບັງລະພັນກັບ 2,000. 100 ບາດເທົ່າກັບ 70,000 ກີບ ຕີໄປກົມໆເລີຍຄັບ 100 ບາດເທົ່າກັບ 70,000 ກີບ ແລ້ວຖ້າ 1,000 ນີ້ເທົ່າກັບເທົ່າໃດເນ່ຍ ເຖິງ 5 ບາດໄໝ? ບັນຫາເງິນເຟີ້ໃນປະເທດລາວໄມ່ພູດເຖິງ ໄມ່ນຳສະເໜີ ບັນຫາເສດຖະກິດແກ້ໄມ່ໄດ້ ເອົາແຕ່ເຈົ້າໜ້າທີ່ມາຂົ່ມຂູ່ຕາມຈັບປະຊາຊົນຄົນທີ່ເຫັນຕ່າງ. ຈິບຫາຍປະເທດລາວ ຄວາມຈະເລີນໄປຂ້າງໜ້າບໍ່ມີ. ເອົາເວລານີ້ໄປພັດທະນາປະເທດ ເຮັດຈັ່ງໃດເສດຖະກິດຊິດີຂຶ້ນ? ພີ່ນ້ອງເຫັນບໍ່ນີ້? ໄອ້ທີ່ເຫັນນີ້ບໍ່ແມ່ນປະເທດໃດນີ້ ປະເທດລາວ. ອັນນີ້ຄືການບໍລິຫານປະເທດ ເລື່ອງຄ່າເງິນກີບໃນປະເທດລາວນີ້ ມັນບໍ່ມີຄ່າເດ້ຕອນນີ້ ເຫັນບໍ່? ແບັງລະແສນນີ້ ມີຂ່າວໂຄມປະໂຄມຕອນນີ້ວ່າແບັງລະ 1 ລ້ານກຳລັງຊິຜະລິດມາ ຈະແມ່ນຂ່າວຈິງຂ່າວປອມ ດຽວຊິໄປຕາມເບິ່ງຂ່າວອີກ. ລັດຖະບານລາວບໍ່ໄດ້ສົນໃຈເດ້ ສົນໃຈແຕ່ເລື່ອງນີ້ລະ ຄົນທີ່ເຫັນຕ່າງນີ້ໄລ່ຈັບຢ່າງດຽວ ຢ້ານແຕ່ເສຍອຳນາດ. ນີ້ລະປະເທດມັນຈຶ່ງບໍ່ຈະເລີນ ມັນຈຶ່ງບໍ່ພັດທະນາ ຖອຍຫຼັງຕະຫຼອດ. ປະເທດອື່ນເຂົາໄປຮອດໃສແລ້ວ? ນີ້ແຫຼະ. ໂອເຄຄັບພີ່ນ້ອງຄັບ ຂອບຄຸນຫຼາຍໆທີ່ເຂົ້າມາຕິດຕາມຮັບຊົມ ຝາກກົດແຊ ຄອມເມັນກັນເຂົ້າມານຳເດີຄັບພີ່ນ້ອງ. ສະບາຍດີ ສະຫວັດດີຄັບ.